ହ୍ୟାଲୋ ସାଙ୍ଗ, ଗୁଡ୍ ମର୍ଣ୍ଣିଂ, ଜୁହାର୍। ଆମେ ବନଉଛୁଁ ଚକେଲ୍, ବିରି ଚକେଲ୍। ଆପଣମାନେ ଦେଖୁଥିବେ, ଇଟା ବନଉଛୁଁ। ତେଲ୍ ଟିକେ ଦେଇକରି ଘସି ଦଉଛେଁ ତୱାନେ। ତୱାନେ ଘସି ସାରଲା ପରେ ଗୁଟେ ଡୁଆ ଢାଲବେ ଆଉ। ଦେଖୁଛ ତ, ଢାଲୁଛୁଁ ଚକେଲ୍ ବନେଇବାର୍ ଲାଗି। ଦେଖୁଛ ତ, କେନି ପାସେ ଚକେଲ୍‌କେ ଘାଟବାରଟା ଦେଖ। ଆରାମସେ ଘାଟି କରି 5 ମିନିଟ୍ ତାକେ ଢାକି ଦେବ। ଢାକି ସାରଲା 5 ମିନିଟ୍ ପରେ ତାକେ ଉଘରାବ। ରୋଷେଇ ବନାମା ଆଲୁ ଚନା ତରକାରୀ ସାଙ୍ଗେ ଖାଏମା ଆଉ। ଦେଖ, ଏବେ ଟାଇମଟା ହେଇଗଲା। ଏବେ ହଁ, ଢକା ଏଟା କରିଦିଅ ଆଉ ଉଲ୍ଟାବ। ଏବେ ଉଲ୍ଟାବାର୍ ପଡ଼ବା। 5 ମିନିଟ୍ ପରେ ଉଲ୍ଟେଇ କରି ଆଉ ଗୋଟେ କପ୍, ହଁ। ଏଇନେ ଆମେ ଚା ବି ବନେଇଛୁଁ, ଲାଲ୍ ଚା, ଗୁରୁସ୍ ଚା ତ ନାଇଁ ବଲାନ। ଇଧର ତଲେ ଅଛେ ଦେଖ, ଇଟା ହେଲା ଲାଲ୍ ଚା। ଇ ଲାଲ୍ ଚା ବି ମାରବାର୍ ନାଇଁ ନା ହୋ, ଆର୍ କହୁଛ। ହଁ? ଲାଲ୍ ଚା ପରେ ଦେଖୁଥିବେ, ଇଟା ହେଲା ଆମର୍ କିଚେନ୍। କିଚେନ୍‌ରେ କାଣା ଦେଖବ, ଡେକ୍ଚି ଅଛେ, ଏଇଟା ପାଣି ଜାର ଅଛେ, ଆଉ କିଛି ନାଇଁ। ଏଇଟା ହେଲା ଆମର୍ ଛୋଟିଆ କିଚେନ୍ ଗୋଟେ। ଏଟା ହେଲା ଆମର୍ କିଚେନ୍। ଦେଖ, ଏଟା ବାହାରିବା ରାସ୍ତା। ଦେଖ, ପାରା ଅଛେ। ଦେଖ, ଆମର୍ ପାରା କେନ୍ତା ଦିଶୁଛେ ଦେଖ। ଆଜି ତ ବର୍ଷା ହେଇଥିଲା, ରାତି ବର୍ଷା ହେଲା ଯେ ଆମେ ଏଇଟା ପାରା ମାନେ ତାଙ୍କର୍ ଗୁଡ଼ାରେ ଢାକା ହେଇଥିଲା ତିରପାଲ, ନି ଉଘରାବା ତା। ଆମର୍ ପାରା ଦେଖ, କେନ୍ତା ଦିଶୁଛେ ଦେଖ। ରାନୀ ଆର୍ ରାଜା ଇଟା ଆମର୍ ପାରା। ରାନୀ ଆର୍ ରାଜା। ଇଆଡ଼କେ ବାର୍ ଆଡ଼େ ଯିବାରଟା। ନ କୁଆଁ ଅଛେ। ଦେଖ। ଏଟା କୁଆଁ, ଏଟା ତ ରିଙ୍ଗ କୁଆଁ ବଲନ। ରିଙ୍ଗ କୁଆଁରେ ମୋଟର ଲାଗିଛେ। ଏଟା ମୋଟର ଲାଗି ସାରଲା ପରେ ଏଟା ଗାଧବାଟା ଆଉ ଜାର ମାନେ ଅଛେ। ଦେଖ। ଏଟା ଯିବାଟା। ଏ ପାଖେ ବାଇକ୍ ଗୁଟେ ଢାକି ଦେଇଛେ। ବାଇକ୍ ଅଛେ। ଏଟା ହେଲା ଆମର୍ କିଚେନ୍। ଏଟା ହେଲା ଆମର୍ ଗଲି। ଦୁଇ ଆଡ଼କେ ଘର୍ ଅଛେ। ଏଟା ଆର୍ ଯୁଛେଁ କିଚେନ୍‌କେ। ଦେଖ। ବିରି ଚକେଲ୍ ତ ନି ସରବାର୍ ତା ବଲନୁ, ଚଲାବାଟା, ବନେଇବାଟା ଚାଲିଛେ, ଚାଲିଛେ। ଲାଗି ଯାଇ ଲାଗବା ଆର୍ ଅଧା ଘଣ୍ଟା ତକ୍। ଗୁଟେ ଡେକ୍ଚି ବନା ହେଇଛେ ତ। ଦେଖୁଥିବେ, ଆର୍ ବି ଅଛେ ତ ଏଟା ବନେଇବାର୍ ଲାଗି। ଏବେ ନାଇଁ ସରେ, ଆର୍ ଲାଗିଯିବା ଆର୍ 20-25 ମିନିଟ୍। ଏଟା ତ ବନଲା ନ ବଲନ, କେତେଟା ବନିଛେ? ଏକ, ଦୁଇ, ତିନ୍, ଚାର୍, ପାଞ୍ଚ ପଟ୍। ଏନ ବି ରଖା ହେଇଛେ, ଆଉ ସେନ ବି ରଖା ହେଇଛେ। ଦେଖ, ଛଅ ପଟ୍ ବନା ହେଲାନ, ଆର୍ ଅଛେ ଆଉ।